ପିଲା। ନାଇଁ ରେ ମା, ନାଇଁ ବୋଲୁଛନ୍। ହେନ୍ତା କାଏଁ? ଯେ ମାମୁଁ ଗୁଆ, ଯେତେବେଲେ ଆଜି ଘରୁ ବାହାରଲି ଗୋ ପିଲା, ସେତେବେଲେ ମାକେ ଗୁଟେ ସୁମରଣା କରିକି ବାହାରିଛେ। ନା, କେନ୍ତା କରୁଛୁ? କେନ୍ତା କରିଛେ? ଆଗୋ ଯେତେବେଲେ ଆଜି ଘରୁ ବାହାରିଲି, ତତେ ସୁମରଣା କଲି, ମାଗୋ ତତେ ସୁମରଣା କଲି। ଏ ମୋର୍ ପଛେ ପଛେ ବୋଲି କହେଲୁ, ଏ ଦେ ଦେଉଛୁ ଠେଲି। ଯେତେବେଲେ ଆଜି ଘରୁ ବାହାରିଲି, ତତେ ସୁମରଣା କଲି, ମାଗୋ ତତେ ସୁମରଣା କଲି। ପଛେ ପଛେ ବୋଲି କହେଲୁ ମା, ଏହେ ଦେ ଦେଉଛୁ ଠେଲି। କ୍ଷୀର୍ ବି ଖୁଆଲୁ ମତେ ମା, ଚାଲି ବି ଶିଖାଲୁ ମତେ। ହେ କ୍ଷୀର୍ ବି ଖୁଆଲୁ ମତେ ମା, ଚାଲି ବି ଶିଖାଲୁ ମତେ। ମଲା, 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 ଯାଇଥା, ଯାଇଥା। ମାମୁଁ ଗୁଆ। ଆଗୋ ପିଲା, ଏହେଦେ କା ଶୁନୁଛନ୍ କି ନାଇଁ ଗୋ ମାମୁଁ? ମୋର୍ ବବାର ଲାଗି। ସତେ। ବବା ଖାଇ ଦେଖାଇ ଦିଅ। ହେନ୍ତା କେଁ? ବବା ଖାଇ ଦେଖାଇ ଦିଅ। ବବା ଖାଇ। ନାଇଁ ଶୁନୁ କାଏଁ ଗା ମା ତୁଇ, ଶତ୍ରୁ ହେବୁ କାଏଁ, ଶତ୍ରୁ ହେବୁ କାଏଁ, ଶତ୍ରୁ ହେବୁ କାଏଁ ଗା ମା ତୁଇ, ଦୁର୍ଗା ଦେବୀ ମା। ମାମୁଁ, ଶୁନଲେ କି ନାଇଁ ଗୋ ପିଲା? ଧାମସ୍ ଦେଖ, ଧାମସ୍ ଦେଖ, ଧାମସ୍ ଦେଖ କେନ୍ତା ହଉଛେ। ଗୋ ମାମୁଁ, ଏହେଦେ କା ଶୁନଲେ କି ନାଇଁ ପିଲା? ଏ ମା, ନାଇଁ ଠଟାବାର ପୁତା। ମୁଲେ ମୁଲେ ନାଇଁ। ମୁଁ କାଇଁ ଦୁଷ କଲି ଯେ ନାଇଁ ଶୁନବା ଗୋ? ଏ ମା, ସେଟା ଆନିଛୁ। ସେଟା ନାଇଁ ଆନି ବୋଲେ କେନ୍ ଶୁନବେ? ହେନ୍ତା ହେଇଛେ? ମାମୁଁ ଗୋ। କହ। ତାହେଲେ ବାବାକେ ଆର୍ ପାରେ ଡାକ ଦେଲେ ଶୁନବେ କାଁ ବୋଲଛେ ପିଲା? ବାବାକେ ଡାକବୁ? ହେ, ହେ। ଡାକ ଦେ, ଡାକ ଦେ। ହେ ଦୀନ ଜନ ପ୍ରଭୁ ଦୁଃଖ ନାଶନ ମୁରଲୀଧରୀ। ହେ। ଆରେ ଦିନେ ହେଲେ ନାଇଁ ଶୁନୁଛ ହରି ମୋର୍ ଗୁହାରି। ମୁଇଁ ତ ସଂସାର ସାଗରେ ଯାଉଛେଁ ଭାସି। ମୁଇଁ ତ ମାୟା ଜାଲେ ପଡ଼ି ଯାଇଛେଁ ଫସି। ଛାଡ଼ି ଦେ। ତୁମର ଭାବ ନୌକାଟି କର ପାରି, ନିତି ଜପୁଥିମି ହରି ହରି, ହରି ହରି। କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ ମୁରାରୀ। ବୋଲ, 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 ବୋଲ। ଦୀନ ଜନ ପ୍ରଭୁ ଦୁଃଖ ନାଶନ ମୁରଲୀଧରୀ। ଦିନେ ହେଲେ ନାଇଁ ଶୁନୁଛ ହରି ମୋର୍ ଗୁହାରି। ଦୀନ ଜନ ପ୍ରଭୁ ଦୁଃଖ ନାଶନ ମୁରଲୀଧରୀ। ଦିନେ ହେଲେ ନାଇଁ ଶୁନୁଛ ହରି ମୋର୍ ଗୁହାରି। ମୁଇଁ ତ ସଂସାର ସାଗରେ ଯାଉଛେଁ ଭାସି। ତ ମାୟା ଜାଲେ ପଡ଼ି ଯାଇଛେଁ ଫସି। ଆଗୋ, ମୁଇଁ ଏତେ ମାୟା ଜାଲରେ ପଡ଼ିକି ଗଲା ଡାକୁଛେଁ, କେନ୍ତା ନାଇଁ ଶୁନବା ବୋଲୁଛେଁ। ଶୁନବେ ପୁତା, ଶୁନବେ। ହେନ୍ତା କାଏଁ? ମାମୁଁ ଗୋ, ମୁଇଁ ତ ସଂସାର ସାଗରେ ଯାଉଛେଁ ଭାସି। ମୁଇଁ ତ ମାୟା ଜାଲ ଭାବ ନୌକାଟି କର ପାରି, ନିତି ଜପୁଥିମି ହରି ହରି, ହରି ହରି। କାହ୍ନୁ କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ। ମାମୁଁ ଗୋ, ଅଜାମିଳ ମହାପାପୀ ଗୋ, ଅଜାମିଳ ମହାପାପୀ। ଅଜାମିଳ ମହାପାପୀ ଗୋ, ଅଜାମିଳ ମହାପାପୀ। ତରିଗଲା ଭବ ସିନ୍ଧୁ ଆଏ ପ୍ରଭୁ ଜଗବନ୍ଧୁ ତୁମ ନାଁ ଧରି। ତରିଗଲା ଭବ ସିନ୍ଧୁ ଆଏ ପ୍ରଭୁ ଜଗବନ୍ଧୁ ତୁମ ନାଁ ଧରି। ମୁଇଁ ତ ସଂସାର ସାଗରେ ଯାଉଛେ ଭାସି। ମୁଇଁ ତ ମାୟା ଜାଲେ ପଡ଼ି ଯାଇଛେଁ ଫସି। ତୁମର ଭବ ନୌକାଟି କର ପାରି, ନିତି ଜପୁଥିମି ହରି ହରି, ହରି ହରି। ହେ କାହ୍ନୁ କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ। କାହ୍ନୁ କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ। ମୋରା ଗଜା ବୈଶା କେନ୍ତା ହେଉଛେ ଦେଖ। ମାମୁଁ ଗୋ, ଏତକା ଶୁନଲେ କି ନି ଗୋ ପିଲା? ଶୁନଲେ, ଶୁନଲେ। ହଁ। ଶୁନଲେ ଗୋ? ଶୁନଲେ ବଲେ ଜୁହାରଟେ କରିଯା ପିଲା। ସର୍ବକା ମଙ୍ଗଳ। ମାମୁଁ ଗୋ। ମଙ୍ଗଳ ହଉ ପିଲା, ମୁଇଁ ଯାଉଛେଁ ନା ଗୋ। ସର୍ବାର ମଙ୍ଗଳ ହଉ। ଯେ ନାଗ ନି ନି। ମା, କାଁ ହେଲା ଗୋ? ମା, ସତେ ପଲାସ। ମା ଗୋ, ଡାକଲି ଡାକଲି ନାଇଁ ଶୁନଲେ ପିଲା, ନାଇଁ ପଲାତି। ଆଇଏ, ଆଇଏ। ଯାଏ, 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 ପିଲା କାଁ କହେ? ଅନ୍ଦର ମା ଆଇଏ।